ཏེ་ནེ་ད་ལྷ་བབས་དུས་ཆེན་ནི་ཞག་ང་ཏང་ཅི་མཛད་དགོས་སོ་ནོག་ཧ་ལེ། ལྷ་བབས་དུས་ཆེན་པོ་ཀ་ཟུག་ག་སྲུང་བརྩི་ཞུ་དགོས་སོ་ནོག་ཀ་ཟུག་ག་ང་ཏང་མཛད་ཐང་པོ་ཅི་ནོག་ཞུ་ན་ཏེ་ནེ་ད་ང་ཏང་དེ་རིང་ཕི་ཏོག་ནེ་ཏེ་ནེ་ཚང་མའི་ནང་གོན་གཙང་མ་རིགས་ཟ་སྟེ་ནེ་བསང་ཤོག་པ་རིགས་ང་ཏང་ཏུག་སེ་གཙང་མ་བོར་ཅེས། ཏེ་ནེ་ཐོ་རེ་སྔ་ཏོག་ང་ཏང་ཆབ་བཞེངས་སེ་མིག་བེ་ཡ་དང་མཉམ་པོ་ཐུབ་ན་གང་གི་ཐུགས་བརྩེ་ངེས་བཟུང་ནས་ཞུ་ཁན་པོ་ཡང་ན་ང་ཏང་ཐབས་མཁས་ཐུགས་རྗེས་ཤཱཀྱའི་རིགས་འཁྲུངས་ཤིང་ཞུ་སངས་རྒྱས་སི་བསྟོད་པ་གུན་ང་ཏང་བཏོན་ཏེ་སངས་རྒྱས་བཀའ་དྲིན་ཅན་ཐུགས་ཡིད་ལ་སེམས་མ་འཁོར་བཅུག་ཅེས། ཏེ་ནེ་ཏེ་ཀ་ནེ་ང་ཏང་ལག་པ་འཁྲུ་སེ་སྔ་ཏོག་རིགས་ན་བཞེངས་ཏེ་ཕྱག་མཆོད་མེ་ཕུལ་ཅེས། ཏེ་ནེ་ང་ཏང་བདེ་མོ་མཛད་དེ་ད་ཏེ་ཀ་ནེ་བསམ་པ་བོ་དེ་རིང་ཉི་མ་ལྷ་བབས་དུས་ཆེན་ཀ་སངས་རྒྱས་བཀའ་དྲིན་ཅན་འཇིག་རྟེན་ལ་ཕེབས་སུ་བཞག་ག་ནོག། ད་དེ་རིང་མ་ནེ་སངས་རྒྱས་ང་ངོ་མ་ང་ཏང་རང་རང་སོ་སོའི་མདུན་ལ་ཕེབས་ཤེས་ཨིན། མ་ནེ་མདུན་ལ་གཟིགས་མཇལ་ཤེས་ཡོད་བསམ་སེ་ཀུན་སློང་བཟང་པོ་ཞིག་ག་ནེ་ཏེ་འདི་ཞག་ག་ད་སངས་རྒྱས་བཀའ་དྲིན་ཅན་ནི་བཀའ་ནང་བཞིན་གཞན་ལ་ཕན་མ་ཐོགས་ན་གནོད་མ་ནེ་མི་སྐྱལ་ནེ་གཞན་མ་མ་ནེ་ཨ་ཟུག་མི་ཅོ་བསམ་སེ་སེམས་པ་བཟང་པོའི་ཀ་ནེ་མི་རེ་རེ་ང་ཏང་ཐུགས་སྨོན་མཛད་ཅེས། ཏེ་ནེ་ཏེ་ཞག་པོ་ང་ཏང་སངས་རྒྱས་འཇིག་རྟེན་ལ་ཕེབས་པའི་ཞག་པའི་ཞག་ག་ད་ནམ་རྒྱུན་ཤ་འདོན་ཁན་ཅིག་ཨིན་ན་ཆང་འདོན་ཁན་ཅིག་ཨིན་ན་གཞན་མ་གནོད་སྐྱལ་ཁན་ཅིག་ཨིན་ན་ཐ་མག་འདོན་ཁན་ཏེ་ཟུག་ཨིན་ན་ཏེ་གུན་མ་ནེ་མི་འཐུང་། དེ་རིང་ཞག་པོ་ད་ངའི་སྐེ་ཡ་གྲི་ཕོག་ན་ང་ཏེ་ཙོགས་སི་ལས་ངན་བཙོག་པོ་མི་ཅོ་བསམ་སེ་རང་ན་རང་སྙིང་ག་ལག་པ་བོར་རེ་ནེ་དམ་བཅའ་མཛད་ཅེས་ཡ་ལེ། སོང་པ་སང་འོ་ཟུག་མཛད་དེ་ང་ཏང་སྲུང་བརྩི་ཞུ་ཅེས། ཏེ་མེན་ན་ད་ང་ཏང་ད་དེ་རིང་ལྷ་བབས་དུས་ཆེན་ནི་ནོག་ཟེར་ཡང་པར་ཊི་ཙོགས་བཏང་བཏང་ཅེས་ཡང་མ་ནེ་ཆང་རག་འཐུང་ཅེས་ཙོགས་ཡང་ང་ཏང་སྐྱིད་པོ་བཏང་ཅེས་ཙོགས་ཟེར་ཟུག་ཏེ་བོ་ང་ཏང་མ་འགྲིག་པ་ཨིན་ནོག་ཧ་ལེ། ཏེ་ནེ་ཏེ་ཞག་ག་ཐུབ་ན་སངས་རྒྱས་སི་འོ་མཚན་གུན་དྲན་ནེ་ཏེ་ནེ་ང་ཏང་སངས་རྒྱས་སི་བསྟོད་པ་གུན་འདོན་ཅེས། ཏེ་ནེ་ང་ཏང་དག་ས་ཤེས་རབ་སྙིང་པོ་མང་ཆེ་འདོན་ནེ་ནོག། ཏེ་ང་ཏང་འདོན་ཅེས། ཏེ་ནེ་ང་ཏང་ཨོཾ་མ་ཎི་མ་ཎི་མ་ཧཱ་མུ་ནི་སྭཱ་ཧཱ་ཞུས་ཏེ་ང་ཏང་ཨ་ནི་མཚན་སྔགས་གུན་བགྲང་ཅེས། ད་དེ་རིང་ང་ཐོ་རེས་ང་ཏང་ལྷ་བབས་དུས་ཆེན་ནི་ཞག་ག་ཏེ་ནེ་ཡུལ་ལུང་ཚང་མ་ལ་མ་ནེ་ཧ་ལས་ཤེས་སི་ང་ཏང་ཕྱག་ཕུལ་ཅེས་མཆོད་མེ་ཕུལ་ཅེས་སྐོར་ར་སྐོར་ཅེས། ཏེ་ནེ་ང་ཏང་དགེ་འདུན་བསྙེན་བཀུར་མང་ཇ་མཛད་ཅེས། ཨ་ནི་ངལ་བ་ཅན་གུན་ལ་ང་ཏང་ད་སྦྱིན་པ་བཏང་ཅེས། ཏེ་ནེ་ཏེ་ཙོགས་སེ་ང་ཏང་དུས་ཆེན་མ་ནེ་ཧ་ལས་ཤེས་ཅེས་ནོག། ཏེ་ནེ་ང་ཏང་ཚང་མས་འོ་ཟུག་རང་རང་སོ་སོའི་ས་གནས་ཀ་རུ་བཞུགས་སེ་ན་གནས་ས་ཇ་ག་ཀ་རུ་འདུག་ག་ན་འདུག་སེ་འོ་ཏེ་ཚང་མ་ལ་འོ་དུ་ང་ཏང་ཕྱག་མཆོད་པ་ཕུལ་ཅེས་ཕྱག་ཕུལ་ཅེས་མཆོད་མེ་ཕུལ་ཅེས་ད་སྐོར་ར་མཛད་ཅེས། ཏེ་ནེ་མུ་ནེ་མུ་ནེ་མ་ཧཱ་མུ་ནེ་སྭཱ་ཧཱ་དང་མ་ཎི་བསགས་ཅེས། ད་ཏེ་ཙོགས་སེ་ང་ཏང་དུས་ཆེན་ཁྱད་པར་ཅན་ཅིག་ག་རྩི་རྩི་མཛད་ཅེས། ཏེ་ནེ་ད་ང་ཏང་ཉི་མ་ཏེ་ནེ་ཏེ་ཟུག་ཞིག་ང་ཏང་ཉན་ཅེས་ཡང་ཆ་མེད་ན་ཏེ་ནེ་ཉི་མ་རང་རང་སོ་སོའི་མཛད་དེ་ཕི་ཏོག་ག་ཏེ་ནེ་ཚང་མ་བསྡུས་ཏེ་འོ་དོ་ཙོགས་ཏེ་ནེ་ང་ཏང་ཨ་ནི་ང་ཏང་ད་ཡུལ་ལུང་ཚང་མ་ལ་ཨ་མ་ཚོགས་པའི་ནང་ཡོད་དེ་ནོག། ཏེ་ནེ་ད་ཡང་ནང་གུན་ང་ཏང་ཡོད་འགྲོ། དག་སང་དགུན་ལ་གྲང་མོ་རིག་སོང་པ་ཡང་ན་དྲོན་མོ་རིག་ན་ཚང་མས་ཏེ་ནེ་སངས་རྒྱས་སི་བསྟོད་པ་གུན་དྲན་ནེ་ཏེ་འདོན་ཅེས་ཚང་མ་མཉམ་རུབ་མཛད་དེ་ཏེ་ཟུག་མཛད་ཐུབ་ན་ཚང་མ་མཉམ་པོ་མ་ཧ་ལས་ཤེས་སྐྱོད་ཅེས་ནོག། ཏེ་ནེ་ཉི་མ་ལ་ཀ་རུ་ཕྱག་ལས་ཤིག་མཛད་དེ་ན་ཀ་རུ་སྐྱོད་དེ་ན་གཞན་མ་ནམ་རྒྱུན་ཧྲོ་སྟན་ཁན་ཅིག་ན་ཧྲོ་མ་སྟན་ན་གདོང་བདེ་མོ་ཞིག་སྟན་ཏེ་ཚང་མ་སྒོ་དེ་འཁྲིས་ལ་སྤེ་ར་ཞལ་ལྟ་རྒྱལ་ལ་ཞིག་སལ་ཅེས། ཏེ་ནེ་མཉམ་པོ་ཨ་ནི་ང་ཏང་ཡར་དཀོན་མཆོག་ལ་མཆོད་པ་མ་ངན་ངོན་ལ་སྦྱིན་པ་ཞུས་ཏེ་ཏེ་ནེ་དཀོན་མཆོག་ལ་མཆོད་པ་ཕུལ་ཅེས་ཡོང་བ་ཡོད་ག་ཀ་ནེ་ཨ་ནི་དབུལ་ཕོངས་གུན་ལ་སྦྱིན་པ་བཏང་ཅེས། ཏེ་ནེ་ང་ཏང་ནོར་བ་ལང་གུན་ལ་ཕྱག་སྣ་བཏོན་ཏེ་རང་ཕྲུ་གུ་གུན་ལ་ཁར་ཇི་བཏང་ཅེས་ཡུལ་མི་ཁྱིམ་མཚེས་པ་ཏེ་ཟུག་མཛད་ཅེས་ཆ་ན་ཧ་ལས་ཤེས་སི་བསོད་བདེ་བསོད་ནམས་རྒྱས་པོ་བསགས་ཅེས། ཏེ་བོ་ང་ཏོག་བཞེངས་སེ་ན་དེར་ཅི་ཞུ་ཁན་ཙོགས་ལ་དེ་རིང་ངས་ཅི་དགེ་བ་དགེ་སྦྱོར་ཅིག་ཅོ་ན་གཞན་ཕན་ནི་བསམ་པའི་ཀ་ནེ་གཞན་མ་ཕན་ཐོགས་ཤེས་ཤིག་ཅོ་ན་བསམ་སེ་ཏེ་ཟུག་གི་ཀུན་སློང་བཟང་པོའི་ཐོག་ནེ་མཛད་ཅེས། ཏེ་ནེ་དྲིན་ཅན་ཕ་མ་དང་དགེ་རྒན་གུན་ནི་ཨ་ནི་འགལ་མེད་ཕྲུ་གུ་གུན་ལའང་ཏེ་ཙོགས་སེ་བསླབ་བྱ་བཟང་པོ་སལ་ལེ། དེ་རིང་ལྷ་བབས་དུས་ཆེན་ནི་ནོག་ཨི་ཟུག་གི་ཟེར་ཨིན་ནོག་ཟེར་ཏེ་ཏེ་ནེ་གཙོ་བོ་ད་ང་ཏང་དེ་རིང་ཐོ་རས་སི་ལྷ་བབས་དུས་ཆེན་ནི་ཞག་པོ་ཕ་མའི་དྲིན་ལན་འཁོར་ཅེས་སི་ཞག་ང་ཏང་རྩི་ཅེས་ཨིན་ནོག་ཡ་ལེ། སོང་པ་སང་རང་རང་སོ་སོའི་དྲིན་ཅན་ཕ་མ་ཙམ་ཅིག་ཡོད་ན་ཏེ་ཚང་མའི་སྐུ་དྲིན་ལ་དེ་རིང་ང་ཏང་ཨི་ཟུག་སྐྱོད་དེ་ནོག། ཨི་མི་ཚེ་ཀ་ཀ་ཟུག་སྐུ་དྲིན་ཅན་ཨིན་ན་ནང་བཞིན་ཚེ་རབས་ནེ་ཚེ་རབས་ང་ཏང་སྐྱེས་ཏེ་ཡོད་ཀྱག། ཨ་མ་མ་གྱུར་ཁན་ནི་སེམས་ཅན་ཅིག་མེད་ཀྱག། སོང་པ་སང་ཙམ་ཅིག་འགྲོ་བ་སེམས་ཅན་ནི་ངའི་ཨ་མ་མ་གྱུར་ཁན་ཅིག་མེད་པ་ནོག། ཏེ་ཚང་མའི་དྲིན་ལན་གསབ་ཅེས་ལ་ཨིན་བསམ་སེ་ཨ་ནི་ཕྱག་མཆོད་མེ་སྐོར་ར་ཨ་ནི་མང་ཇ་ཕུལ་ཅེས་འགྱེད་ཕུལ་ཅེས་ཡ་ང་ཏང་ཅི་ང་ཏང་དབུལ་ཕོངས་ང་སྦྱིན་པ་བཏང་ཅེས་ཡར་དཀོན་མཆོག་ལ་མཆོད་པ་ཕུལ་ཅེས་ད་ང་ཏང་ཅི་ཞིག་མཛད་དེ་ན་ཏེ་ཟུག་གི་ཐུགས་བསམ་འཁོར་རེ་མཛད་ན་ཧ་ལས་ཤེས་སི་དགེ་བ་དགེ་སྦྱོར་རང་གཞན་ཀུན་རང་གཞན་ཚང་མ་ལ་ཕན་ཅེས་ང་ཏང་སྐྱོད་ཅེས་ཨིན་ནོག། སོང་པ་སང་ཏེ་ཟུག་མཛད་དེ་མཛད་ཅེས་ལ་ཚང་མ་ལ་སྐུལ་མ་ཞུ་ཨིན། ཨ་ནི་ཚང་མས་ཐུགས་བསམ་མ་བོར་རེ་ཨི་ཏུ་མཛད་དེ་མཛད་ཅེས་མཛད། ཏེ་ནེ་ང་ཏང་ཆོས་ཟེར་ཁན་པོ་འོ་དོ་ཙོགས་ལ་རྩོག་པོ་རྒྱལ་ལ་གྱུར་བཅུག་ཅེས་སི་ང་ཏང་ཞུས་ཏེ་ནམ་རྒྱུན་ཞུ་ཁན་ནང་བཞིན་ཏེ་ནེ་ཐོ་རས་སི་ཞག་པོ་དམིགས་བསལ་ལི་ ང་ཏང་དུས་ཆེན་ཁྱད་པར་ཅན་སངས་རྒྱས་བཀའ་དྲིན་ཅན་ནི་ཟུག་ག་བཞག་སྐྱོད་པ་སང་དེ་ནི་ཏེ་བོ་ལ་མང་སང་ཐུགས་བསམ་ཆེན་མོ་བསྣམས་སེ་མཛད་ན་དགེ་བ་གཅིག་བསགས་ན་དགེ་བ་འབུམ་ལ་འགྱུར་ཅེས། སྡིག་པ་གཅིག་བསགས་ན་སྡིག་པ་ཆེན་མོ་འགྱུར་ཅེས་ང་ཏང་སྐྱོད་ད་ནོག་གསུངས་པ་སང་ཏེ་ཟུག་ག་ཐུགས་བསམ་སལ་ལེ་མཛད་ཅེས་ལ་ཚང་མ་ཡང་ཡང་སྐུལ་མ་ཞུན། ཀ་ས་ཏེ་ནི་ང་ཏང་ད་ལྷ་བབས་དུས་ཆེན་ནི་ད་ངོ་སྤྲོད་དང་ཨེ་ནི་ལྷ་བབས་དུས་ཆེན་ལ་ཅི་མཛད་དགོས་ཤེས་ཏེ་ཉུང་ཉུང་ཅིག་ཨིན་ན་ད་ཨི་ཙམ་ཅིག་ཞུས་བཏང་སེ་ད་ང་ཏང་འདུག་པ་སེ་ཚིར་ཀ་ཅོས་སེ་ཞུས་ན་མ་མང་པོ་ཡོད་དེ་ནོག། ད་ཡང་ལྟས་ཏེ་ཁྱོང་ན་ཨིན་ནའང་ད་ང་ཏང་ཉུང་ཉུང་ཅིག་ཨིན་ན་ཟུག་ཞུ་ཅེས་སི་ད་ང་རང་ཤེས་མཁན་ཅིག་ག་ཞུས་བཏང་སེ་ཚང་མས་ཏེ་ནི་ད་ལྡེ་མོ་ཅེས་སི་ས་ནས་ཉན་ཏེ་ཏེ་ནི་ཏེ་ག་ནས་ཨིན་ནོག་མ་ནོག་ཐུགས་བསམ་ཅིག་སལ་ལེ་ཡང་ང་ངོ་བྲིས་ཏེ་ཏེ་ནི་ཚང་མས་ཏེ་ག་ལག་ལེན་མཛད་ཅེས་ལ་ཇུ་ཞུ་བཞིན་ང་ཏང་མདང་ནས་ཞུ་མཁན་ཚོ་ལ་ང་ལས་ཆེན་བསམ་སེ་ང་ཁར་ཇི་དགོས་ཤ་རག་བསམ་སེ་འདུག་ཅེས་པའི་ག་ནས་ཡོང་ཆ་མེད་ཀྱག། ཁར་ཇི་ཨི་ཟུག་ག་ཡོང་བ་ནོག་ཟེར་རེ་ཚོར་ཅེས་པའི་ག་ནས་ང་ཏང་གྲོད་པ་འགྲངས་ཤིག་ཡོང་ཅེས་མེད་པ་ནོག། ང་ཏང་ཆ་ན་ཏེ་གོ་ཇ་ཆེན་བསམ་སེ་ལ་མི་ཀ་བིང་སང་ལེབ་ཅེས་མེད་པ་ནོག། ང་ཏང་ཆེན་བསམ་ན་ལ་མི་ཀ་བིང་སེ་ག་རི་ནས་བཞུགས་སེ་ང་ཏང་ཆ་དགོས་ས་ནོག། ཡང་ན་འགྲུལ་ལ་ཆ་དགོས་ས་ནོག་པ། ཁར་ཇི་གི་ནང་ང་ཏང་ཅོས་སེ་ཟ་དགོས་ས་ནོག་པ། ཏེ་ནི་གྲོད་པ་འགྲངས་ས་ནོག་པ་གསུངས་པ་འོ་དོ་ཙོགས་ལ་ཏེ་ནི་ཅོ་དགོས་ཤེས་པོ་མ་ཁག་ཅན་ཨིན་ནོག། ཏེ་ནི་ཚོ་རེ་བསམ་སེ་ཨེ་ནི་ཅོས་སེ་བ་སེ་འགྲིག་སེ་ང་ཏང་གོམ་པ་སྤོས་སེ་མི་ནེ་ཟུག་གསུངས་པ་སང་འོ་དོ་ཙོགས་ལ་བསམ་པ་སལ་ལེ་འགྲུལ་ཅེས་པོ་ཁག་ཅན་ཨིན་ནོག། ཨི་ཀ་ན་ཚོ་རེ་ན་ཨི་ཟུག་ཤིག་ཨིན་དག་བསམ་སེ་མ་བཞུགས་ས་ཏེ་ནི་རང་རང་སོ་སོ་ཏེ་ག་གོམ་པ་སྤོ་ཅེས་རང་རང་སོ་སོའི་བདག་ཉིད་དག་གི་མགོན་བདག་ཉིད་དག་གི་སྐྱབས་རང་རང་ལྟ་ག་ཆེན་ཙ་ན་རང་རང་ཡོག་ག་ཆེན་ན་རང་ཞག་དང་བཞུགས་མཁན་ཙོགས་ལ་གསུངས་པ་སང་ཨི་ཙོགས་སུ་དུས་ཆེན་ཁྱད་པར་ཅན་ནོ་མགོ་ལ་མ་ཆ་ཅུག་གོ་འཕྲོ་བརླག་མ་ཆ་ཅུག་ཚང་མས་ཧུ་ཤར་མཛད་ཅེས་མཛད། དེ་རིང་མི་ལུས་ཐོབ་མཁན་པོ་ཡང་ཡང་ཞུ་མཁན་ནང་བཞིན་མགོ་ལ་མ་སལ་ཞུས་ཏེ་ཡང་ཚང་མ་ལ་ཞུས་གནང་ཡོད། ཏེ་ནི་ང་ཏང་ཚང་མ་འགྲོ་བ་མི་ཨིན་པ་གཅིག་གཅིག་ཨིན་ནོག། ང་ཏང་ཚང་མ་ནང་ཚང་གཅིག་གི་མི་ཙོགས་ཨིན་ནོག། ཏེ་ནི་ང་ཏང་ཚང་མ་སྐྱིད་པོ་ཡོང་དགོས་མཁན་ཅིག་མིན་ན་སྡུག་པོ་དགོས་མཁན་ཅིག་བཙོག་པོ་དགོས་མཁན་ཅིག་སུའང་མེད་པ་ནོག། སྐྱིད་པོ་དགོས་ན་རང་རང་སོ་སོའི་ལས་རྒྱལ་ལ་ཅོ་ན་རྒྱལ་ལ་ཡོང་ནོག། ལས་ཐུ་བ་ཅོ་ན་ཐུ་བ་ཡོང་ནོག་གསུངས་པ་འོ་ཟུག་ཅོས་སེ་ཐུགས་བསམ་སལ་ཅེས་ལ་ཞུན། ཏེ་ནི་ཚང་མ་ལ་ཐུགས་རྗེ་ཆེ། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོར་སྤྱོད་ཕྱིར་རབ་ཏུ་བསྔོ་བར་བགྱི། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེ་བ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག། གངས་རི་ར་བས་བསྐོར་བའི་ཞིང་ཁམས་སུ། ཕན་དང་བདེ་བ་མ་ལུས་འབྱུང་བའི་གནས། སྤྱན་རས་གཟིགས་དབང་བསྟན་འཛིན་རྒྱ་མཚོ་ཡི། ཞབས་པད་སྲིད་མཐའི་བར་དུ་བརྟན་གྱུར་ཅིག། རྗེ་བཙུན་བླ་མའི་སྐུ་ཚེ་རབ་བརྟན་ཅིང་། ནམ་མཁའ་འཕྲིན་ལས་ཕྱོགས་བཅུར་རྒྱས་པ་ལ། བློ་བཟང་བསྟན་པའི་སྒྲོན་མེ་སྲིད་གསུམ་གྱི། འགྲོ་བའི་མུན་སེལ་རྟག་ཏུ་གནས་གྱུར་ཅིག། ཚང་མ་ལ་ཇུ་ལེ། ཐུགས་རྗེ་ཆེ།